ཡ་ཀ་ས་ཇུ། ཏེ་ནེ་དེ་རིང་ཡང་ང་ཏང་དང་ནང་པའི་ཆོས་སྐུལ་ཚོགས་པའི་ནང་ང་སྟོན་པ་ཐུགས་རྗེ་ཅན་ནི་ཏེ་ནེ་ང་ཏང་མཛད་རྣམ་དང་འཕྲོ་ཐུག་སྟེ་འོ་ད་དེ་རིང་ཏེ་ནེ་ང་ཏང་གནས་བརྟན་སོར་མོའི་ཕྲེང་བ་ཀ་བ་ཏེ་ནེ་ང་ཏང་ཨང་གུ་ལི་མཱལ་ཞུས་ཏེ་ད་ཁོང་ནེ་ཏེ་ནེ་རྟོགས་བརྗོད་ཙོགས་པོ་ཞུ་ཡིན། དཔེར་ན་ཏེ་ནེ་ནང་པ་སངས་རྒྱས་པའི་ཐེག་པ་ཆེ་ཆུང་ཚང་མ་ལ་ཏེ་ནེ་ཡོངས་གྲགས་སེ་ཏེ་ནེ་གཏམ་རྒྱུད་དོན་དང་ལྡན་ཁན་ནི་ཏེ་ནེ་གཏམ་རྒྱུད་མ་མང་པོ་ཞིག་ཡོད་ཀྱག། ད་ཏེ་ཡང་ནེ་ཅིག་ཅིག་ཏེ་ནེ་སོར་མོའི་ཕྲེང་བ་ཡིན་ནོག། ཀ་བོ་ཏེ་ནེ་སོར་མོའི་ཕྲེང་བའི་འཁྲུངས་དུས་ཧ་ལ་ད་ཁོང་ནམ་འཁྲུངས་ཀྱག་ཧ་ལ་ཀ་རུ་འཁྲུངས་ཀྱག་ཞུ་ཁན་བོ་ཏེ་ནེ་ཁོང་ང་ཏེ་ནེ་ཕ་མ་གཉིས་ལ་ཏེ་ནེ་སོར་མོའི་ཕྲེང་བ་འཁྲུངས་ས་ཅིག་དང་ཏེ་ནེ་ཁོང་ནི་མིང་བ་ཅི་བཏགས་ཀ་མཛད་དོག་ཟེར་ན་ནོད་མེད་ཟེར་ཏེ་བཏགས་ཀ་མཛད་དོག། ནོད་མེད་ཟེར་ན་ང་ཏང་ཨ་ཧིམ་ས་ཞུ་ཅེས་མེན་ན། ཏེ་ནེ་གཞོན་ནུ་ནོད་མེད་ཏེ་ནེ་བན་ཅིག་ཆེན་མོ་སྐྱོད་དེན་ཅིག་དང་ཏེ་ནེ་ཡུལ་རྡོ་འཇོག་ཟེར་སའི་ཡུལ་ཀ་བོ་དག་ས་ང་ཏང་ཏག་ཤི་ལ་ཞུ་ནོག། ཏག་ཤི་ལ། ཏེ་ནེ་འོ་ཏེ་རྡོ་འཇོག་གི་ཏེ་ནེ་ཡུལ་ཏག་ཤི་ལ་ཏེ་ནེ་སློབ་གྲྭར་ཕེབས་ཏེ་ཏེ་ནེ་རིག་བྱེད་དེ་ཏེ་ནེ་མ་རིག་བྱེད་ལ་མ་ནེ་མཁས་པ་ཅོས་ཏེ་ལབ་པ་མཛད་དོ། ད་རིག་བྱེད་ཞུ་ཅེས་སི་དོན་དག་པོ་ཅི་ཡིན་ཀྱག་ཟེར་ན་དག་ས་ང་ཏང་ཧིན་དུའི་བྲམ་ཟེ་རིག་བྱེད་ཟེར་ཏེ་ད་བདེན་པའི་རིག་བྱེད་ཆེན་པོ་བཞི་ཟེར་ཏེ་མ་ནེ་ཡོངས་གྲགས་ལ་ཡོད་ཀྱག་པ་ལེ། རིག་བྱེད་ལ་ཏེ་ནེ་ང་ཏང་བེ་དཱནྟ་ཞུས་ཏེ་ལེ། བེ་དཱནྟ་ཟེར་ཁན་ནི་ཏེ་ནེ་བདེན་པའི་ད་འོ་ཏེ་རིག་བྱེད་དུ་ཞུ་ནོག། ད་ཏེ་བོ་མ་ནེ་རྒྱལ་ལ་སྦྱངས་པ་སང་ཏེ་ནེ་ནོད་མེད་ནི་ཏེ་ནེ་དུས་རྒྱུན་ཏེ་ནེ་ཁོང་རང་ད་བདེན་པའི་ཏེ་ནེ་མ་ནེ་གཟུགས་མཛེས་པོ་ཏེ་ནེ་མ་སྟོབས་ཅན་དང་ཏེ་ནེ་མ་ཤེས་རབ་ཆེན་མོ་ཡོད་ཀྱག་ལ། སློབ་སྦྱོང་མ་མཁས་པ་ཡོད་ཀྱག། ཏེ་ནེ་སློབ་དཔོན་ལ་ཏེ་ནེ་ང་ཏང་རྩི་བའི་ཏེ་ནེ་ཡོན་ཏན་དང་ལྡན་པ་ཞིག་ཡོད་དེ་ནོག། ད་སློབ་དཔོན་ལ་ཏེ་ནེ་ང་ཏང་པ་རྩི་བ་ཆེན་མོ་མཛད་ཁན་ཧ་ལ་ལེ་ཏེ་ཟུག་ཞིག་ཡོད་པ་སང་ཏེ་ནེ་ནོད་མེད་ད་ཁོང་ནི་མཚན་པ་ཨ་ཧིམ་ས་ཡང་ནི་ནོད་མེད་ཞུས་ཏེ་ནོག། ཏེ་ནེ་ཨི་ཟུག་ག་ད་ང་ཏང་ཡང་ཕྱག་དཔེ་གུན་ནི་ཡང་ཏེ་ནེ་ང་ཏང་ཅི་མི་གདུང་བའང་ཞུས་ཏེ་ཏེ་ཟུག་ག་ཞུ་རུ་ག་ད་ལེ་ནོད་མེད་དེ་ཡང་མི་གདུང་བ་ཟེར་ཏེ་ད་ཡང་འོ་ཡོད་དུ་བ་ད་གསུང་ཚུལ་ཙོགས་པོ་ཏེ་ནེ་འདྲ་མི་འདྲ་ཡོད་ཅེས་འདུག་ག་ལེ། ད་ཏེ་ཡང་ནི་ངས་ཏེ་ནེ་དེ་རིང་ཨི་ཏེ་ནེ་དགེ་སློང་སོར་མོའི་ཕྲེང་བའི་ཏེ་ནེ་ང་ཏང་རྟོགས་བརྗོད་ཙོགས་པོ་ཏེ་ནེ་ཀ་ནེ་ཡིན་ཟེར་ན་ཀ་ཏོ་ཏེ་ནེ་དག་ས་དཔེར་ན་འདུལ་བའི་གླེང་གཞི་ཆེན་མོའི་ནང་ནེ་ཏེ་ནེ་འཕགས་པ་གནས་བརྟན་སྡེ་པའི་ཚོམས་ཟེར་ནོག་པ་ལེ། འཕགས་པ་གནས་བརྟན་སྡེ་པའི་དག་ས་ང་ཏང་ཐེ་ར་ཝ་དའི་ཚོམས་མེ་ཏེ་ནེ་འགྲེལ་པ། འགྲེལ་པ་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་པཱ་ལིའི་ནང་བཞུགས་ཁན་ཧ་ལ་ཀ་བ་ཏེ་ནེ་པྲ་མཱད་ཧ་ལ་ལེ། པྲ་མཱད་ཏེ་ནེ་དീབ་ཟེར་ཏེ་ཏེ་བོ་ང་ཏང་དག་ས་བྷོ་ཊི་ནང་བསྒྱུར་བཏང་ན་ཀ་ཏོ་ཏེ་ནེ་སྟོན་མཆོག་སྒྲོན་མེ་ཞུས་ཏེ་ད་འོ་ཏེ་སྟོན་མཆོག་སྒྲོན་མེ་བཞི་ཏེ་ནེ་ང་ཏང་གཞི་བཟུང་སྟེ་ཞུས་ཏེ་ཧ་ལ་ལེ། ཅི་ཞུ་ན་ད་ཡང་སུའི་ནང་ང་ཏེ་ནེ་དག་ས་དགེ་སློང་སོར་མོའི་ཕྲེང་བའི་ཏེ་ནེ་ཆུང་དུས་སི་མཚན་པ་མི་གདུང་བ་ཞུ་ཁན་དང་ཏེ་ནེ་ཨི་ནང་ང་ཏེ་ནེ་ནོད་མེད་ཟེར་ཏེ་ད་ལེ་མི་གདུང་བ་དང་ནོད་མེད་ཟེར་ཏེ་ཏེ་ཟུག་ཡོད་དེ་ནོག། ད་གང་ཡིན་ནང་ད་རྟོགས་བརྗོད་པོ་གཅིག་གཅིག་ཡིན་ནོག་ཧ་ལ། སྐྱོད་པ་སང་ཏེ་ནེ་ནོད་མེད་པོ་ཏེ་ནེ་ང་ཏང་བྲམ་ཟེ་རིག་བྱེད་ཞུས་ཏེ་ད་ཏེ་ནེ་ང་ཏང་དག་ས་བྲམ་ཟེ་ཏེ་ནེ་བདེན་པའི་སློབ་སྦྱོང་ན་མ་ཏེ་ནེ་མཁས་པ་འགྲན་ཟླ་དང་བྲལ་བ་ཟེར་ཏེ་ཁོང་ནེ་ཀ་སུའང་ཁ་ལོ་མི་ཡོང་ཅེས་ཤིག་གི་ཏེ་ཟུག་མ་ནེ་མཁས་པ་གྱུར་ཀྱག། ཏེ་ནེ་སྐབས་ཏེ་རེ་ཏེ་ནེ་བྲམ་ཟེ་སློབ་དཔོན་ཧ་ལ་ལེ་སློབ་དཔོན་ཏེ་ཏེ་ནེ་མ་ཁོམ་པའི་སྐབས་ལ་ད་བདེན་པའི་ཏེ་ནེ་སློབ་གྲྭའི་ནང་མ་ཁོམ་པའི་སྐབས་ལ་ཏེ་ནེ་བྲམ་ཟེ་སློབ་མ་ཡང་གཞན་མ་ཚང་མ་ལ་ཡང་སློབ་ཕྲུག་ཚང་མ་ལ་ཏེ་ནེ་ཁོང་ཏེ་ནེ་ལབ་བཅུག་ག་ལ་བོར་ར་མཛད་དེ་ཀྱག་ཞུ་ནོག། ད་ཞུ་ཅེས་སི་དོན་དག་པོ་ཏེ་ནེ་ང་ཏང་ཅི་ཡིན་ཀྱག་ཟེར་ན་བདེན་པ་ཏེ་ནེ་བྲམ་ཟེ་ཏེ་བའི་བཞག་སྟེ་ཏེ་ནེ་བྲམ་ཟེ་སློབ་མ་མང་པོ་ད་ཅི་ཡིན་ཀྱག་ཟེར་ན་གནོད་བྱེད་ལ་ཏེ་ནེ་རིག་བྱེད་དེ་སློབ་དཔོན་ནི་ཏེ་ནེ་དམིགས་བསལ་པ་ཏེ་ནེ་ཡ་ཤ་ཅོ་མཛད་དེ་ཁོང་ལ་བདེན་པའི་རྩི་བ་བཏང་ཐོང་སྟེ་ཏེ་ནེ་ནོད་མེད་དེ་ཡོན་ཏན་ལ་བསྔགས་བརྗོད་ཧ་ལ་ལེ་བསྔགས་བརྗོད་ཞུ་ཅེས་མེད་ན་ང་ཏང་བསྔགས་བརྗོད་ཅོ་ལ་ཏེ་ནེ་ང་ཏང་ཞུ་ན་བདེན་པའི་ད་ཏེ་བ་སྤོབས་པ་ཡར་སྐྱེད་དང་བསྔགས་བརྗོད་དང་ཏེ་ནེ་ང་ཏང་ཟེར་ན་ཆེ་བརྗོད་ཅོ་ཐོང་སྟེ་ཏེ་ནེ་སློབ་མ་མང་པོ་བ་ཏེ་ནེ་པ་སེམས་མེད་ན་མི་བཟོད་ཅེས་སི་ཕྲག་དོག་སྐྱེས་ཀྱག་པ་ལེ། ཏེ་ང་ཏང་མིའི་ཆོས་ཉིད་དེ་ནོག་ལེ། ཏེ་ནེ་ནོད་མེད་ལ་ཏེ་ནེ་བསམ་ངན་ནི་ཏེ་ནེ་གནོད་པ་སྐྱལ་ཅེས་སི་ཏེ་ནེ་འགོ་བརྩམས་ཏེ་ཀ་ནེ་འགོ་ཚུགས་ཀྱག་ཟེར་ནོག་ལེ། ཏེ་ནེ་ནོད་མེད་ཀ་བོ་ཏེ་ནེ་བྲམ་ཟེ་རིག་བྱེད་ལ་མ་མཁས་པ་འགྲན་ཟླ་དང་བྲལ་བ་ཡོད་པ་སང་ཏེ་ནེ་བྲམ་ཟེ་རིག་བྱེད་དེ་ཏེ་ནེ་སློབ་དཔོན་ནི་ཆུང་མའང་ཏེ་ནེ་འོ་ཏེ་རིག་བྱེད་ལ་མ་ཏེ་ནེ་མཁས་པ་ཡོད་ཁན་བའི་བཞག་སྟེ་ཁོང་གཉིས་ཏེ་ནེ་མ་ཉེ་མོ་སྐྱོད་དོག་ལེ། ད་སློབ་དཔོན་ནི་ཆུང་མ་དང་མནའ་མ་དང་གཉིས་ཀ་ ཏེ་ནེ་སྐབས་རེ་ཏེ་ནེ་ཤིང་ང་ཏང་པི་པ་ལེ་ཏེ་ནེ་སྡོང་པོའི་ཡོག་ག་ཏེ་ནེ་མ་ནེ་ཞལ་ཏ་སལ་ལིན་ཅིག་ན་མང་པོ་བཞུགས་སེ་ཚུག་ག་ལེ། ཏེ་ནེ་སློབ་དཔོན་ནི་ཆུང་མ་དང་ཏེ་ནེ་གནོད་སེམས་ཀྱི་ཏེ་ནེ་སློབ་དཔོན་ནི་ཆུང་མ་དང་ཏེ་ནེ་ཁོང་གཉིས་ཀའི་བར་ལ་ཏེ་ནེ་གནོད་སེམས་མི་སེམས་དང་ཏེ་ནེ་མི་གཙང་བ་ཏེ་ནེ་ང་ཏང་ཆགས་པའི་སེམས་ཏེ་ནེ་ལོག་གཡེམ་མི་སེམས་ཙོགས་ཤིག་ནི་ཏེ་ནེ་སྐད་ཅིག་ཅིག་ཡང་ཏེ་ནེ་མེད་པིན་མོལ་འདུག་པ། ཨིན་ན་ཡང་ཏེ་ནེ་གནོད་མེད་ལ་ཏེ་ནེ་ཕྲག་དོག་ཅོ་ཁན་ནི་ཏེ་ནེ་བྲམ་ཟེ་ཡང་སློབ་ཕྲུག་ཚང་མས་སློབ་མ་ཚང་མས་ཏེ་ནེ་གནོད་མེད་ལ་ཏེ་ནེ་གནོད་པ་སྐྱལ་ཅེས་སི་ཏེ་ནེ་རྒྱུ་ཙོགས་པོ་ད་འོ་ཏེ་རྒྱུའི་ཏེ་ནེ་སྐབས་ཙོགས་པོ་བཙལ་ཏེ་ཏེ་ཟུག་ག་ད་སྲུངས་ཏེ་འདུག་གི་ཚུག་ག་ལེ། ཏེ་ཐོག་ག་ཏེ་ནེ་རིག་བྱེད་དེ་ཏེ་ནེ་སློབ་དཔོན་ཐེངས་མ་ཅིག་ཏེ་ནེ་རྒྱ་གར་ལྷོ་ཕྱོགས་ལ་ཏེ་ནེ་ཕེབས་དགོས་སྐྱོད་ཀྱག་ད་ཁོང་ནི་དག་ས་ང་ཏང་རིག་བྱེད་དེ་སློབ་དཔོན་པོ་ད་ཁོང་རང་དགེ་རྒན་པོ། ཏེ་ཤུལ་ལ་ཏེ་ནེ་བྲམ་ཟེ་སློབ་མ་ཚང་མ་ཏེ་ནེ་གནོད་མེད་ལ་ད་བཅོལ་ཏེ་སྐྱོད་དོག་ད་དག་ས་བདེན་པའི་ད་དག་ས་ཙམ་ཞིག་སློབ་ཕྲུག་ཡོད་ཁན་པོ་ཚང་མ་ཏེ་ནེ་དག་ས་སུ་ཡ་བཅོལ་ཏོག་ཟེར་ན་གནོད་མེད་ལ་བཅོལ་ཏེ་སྐྱོད་དོག། ཏེ་ནེ་གནོད་མེད་ལ་ཏེ་ནེ་ང་ཏང་མ་དགའ་པ་མ་དགའ་ཁན་ཚང་མས་ཏེ་ནེ་ལྷག་པར་དུ་ཞེ་སྡང་བཅོས་ཏེ་ཕྲག་དོག་སྐྱེས་ཏེ་ཏེ་ནེ་རིག་བྱེད་དེ་སློབ་དཔོན་ལྷོ་ཕྱོགས་ནེ་ཏེ་ནེ་ལོག་སྟེ་སྐྱོད་ད་ཅིག་ནང་ཏེ་ནེ་སློབ་མ་གུན་ནི་ཕྲག་དོག་ཅན་གྱི་ཏེ་ནེ་སློབ་མ་གུན་ནི་ཁོང་ནི་ཏེ་ནེ་སློབ་ཕྲུག་གུན་ནི་རིག་བྱེད་ཀྱི་སློབ་དཔོན་ལ་ཏེ་ནེ་ཁྱེད་རང་གི་ཉེ་རང་རྒྱ་གར་ལྷོ་ཕྱོགས་ལ་སྐྱོད་དེ་སྟིང་ནེ་ཏེ་ནེ་གནོད་མེད་དེ་ནི་ཉེ་རང་ཏེ་ནེ་ཆུང་མ་ཉེ་རང་མནའ་མ་དང་མཉམ་དུ་ཏེ་ནེ་མ་ནེ་ད་འབྲེལ་བ་ངན་པ་བཅོས་སོང་། ཏེ་ནེ་ལོག་གཡེམ་བཅོས་སོང་ཟེར་ཏེ་པད་ཏེ་ནེ་རྫུན་བཏང་སྟེ་ཏེ་ཟུག་ག་ཟེར་ཏོག་ག། ཏེ་ནེ་སློབ་དཔོན་ཡིད་མ་ཆེས་ཏོག་ག་ལེ། མ་ཆེས་ན་ཡང་ཏེ་ནེ་ཡང་ཉི་མ་ཅིག་ཏེ་ནེ་སློབ་དཔོན་ཡང་ཕི་ལོག་ཅིག་ག་ཏེ་ནེ་འཆམ་འཆམ་ཙོགས་ག་ད་ང་ཚོ་ཁོ་ར་ཕེབས་སེ་ཤུལ་ལ་ཏེ་ནེ་སློབ་དཔོན་ནི་ཆུང་མ་དང་ཏེ་ནེ་གནོད་མེད་གཉིས་པོ་གཅིག་པོར་བཞུགས་ཏེ་ཏེ་ནེ་གཏམ་སྙན་པོ་ཟེར་བ་ད་ང་ཏང་ཞལ་ཏ་པ་ཏེ་ནེ་ངོ་མཚར་བའི་ངོ་མཚར་ཅན་ནི་ཞལ་ཏ་མ་ནེ་ཏེ་ནེ་བདེན་པའི་ད་དོན་དང་ལྡན་ཁན་ནི་ཏེ་ནེ་ཞལ་ཏ་མང་པོ་བཤད་དེ་བཤད་དེ་ན་ཡང་ཏེ་ནེ་ཏེ་བ་ཏེ་སྣང་མེད་ལ་ཏེ་ནེ་དག་ས་འོ་ཏེ་ཏེ་བ་ཏེ་ནེ་བརྟག་དཔྱད་མ་བཅོ་བ་ཏེ་ནེ་སློབ་མ་ཏེ་ནེ་བྲམ་ཟེ་ཕྲག་དོག་ཅན་ཁ་ཅིག་གིས་ད་ནི་དུས་ད་ད་ནི་བདེན་པའི་ཏེ་ནེ་དུས་འདུག་ད་སློབ་དཔོན་ལ་ཡུལ་བཤད་ཅེས་སི་དུས་འདུག་ཟེར་ཏེ་ཏེ་ནེ་ཁོང་ངི་ཏེ་ནེ་སློབ་དཔོན་ལ་ཏེ་ད་ནི་ཉེ་རང་ཆུང་མ་དང་ཏེ་ནེ་དག་ས་ང་ཏང་གནོད་མེད་གཉིས་ཀ་ནི་ཨ་གཟིགས་སང་ཟེར་ཏེ་ཏེ་ནེ་སྟན་ན་ཅིག་ན་ཏེ་ནེ་དེ་རིང་གི་བར་དུ་ཏེ་ནེ་ང་དེ་རིང་ཚུགས་པ་ཏེ་ནེ་ང་ཉིད་ཡིད་མ་ཆེས། ད་ཏེ་ནེ་ཁོ་བདེན་པ་ཨིན་ཏིག་འདུག་ཟེར་ཏེ་ཏེ་ནེ་བྲམ་ཟེ་སློབ་དཔོན་ནི་པད་ཏེ་བྲམ་ཟེ་སློབ་དཔོན་ལ་ཐུགས་ཁྲོ་ཧྲན་ཏེ་སྐྱོད་དེ་པད་ཏེ་ནེ་གནོད་མེད་རིག་བྱེད་ཏེ་ནེ་ང་ཏང་དག་ས་ད་སློབ་གྲྭ་ནེ་ཏེ་ནེ་ཕུད་བཏང་ས་ལ་དེ་ཏེ་ནེ་གནོད་མེད་དེ་ཏེ་སློབ་དཔོན་མཁྱེན་སློབ་དཔོན་ཆེན་པོ་མཁྱེན། སློབ་དཔོན་ནི་ཏེ་ནེ་ང་སློབ་དཔོན་ཉེ་རང་ནི་ངའི་ཏེ་ནེ་ཨ་བ་ལེ་ནང་བཞིན་ཅིག་ཨིན། ཏེ་ནེ་ཨ་བ་ལེ་ནང་བཞིན་ཅིག་ཨིན་པ་ཏེ་ནེ་ཡབ་བི་ཏེ་ནེ་ཡུམ་མ་ཏེ་ནེ་ངའི་ལོག་གཡེམ་ནི་ང་རང་རྨི་ལམ་མི་ནང་ང་ཏེ་ཟུག་རྨི་ལམ་ཡིན་ནའང་ཏེ་ཟུག་ང་མ་དྲན་མོལ་ཏེ། ང་ཏེ་ནེ་འདུ་ཤེས་དང་དྲན་པ་ཅན་ཅིག་ཨིན་མོལ་ཏེ། ཏེ་ནེ་ང་ཅི་ཕི་ཏེ་ནེ་ང་ཆད་པ་ཙོགས་ཏེ་ནེ་ད་ང་ཏང་ཞུ་ན་ཀ་ཏོ་ད་བདེན་པའི་ད་ཏེའོ་ཞུ་ཤེས་མེད་ན་འདུ་ཤེས་དང་ང་དྲན་པ་དང་ཤེས་བཞིན་དང་ལྡན་ཁན་ཅིག་ཨིན་ཟེར་ཏེ་ང་ཅི་ཕི་ཏེ་ནེ་ཏེ་ཟུག་མཛད་དང་མ་མཛད་ཟེར་ན་ཏེ་ནེ་ད་སློབ་དཔོན་ནི་ཟེར་ཏེ་མིག་གིས་མཐོང་སའང་ཏེ་ནེ་ཁྱེད་རང་མེད་པ་ཏེ་ནེ་ཆ་དགོས་ཨིན་མོལ་ལ་ཅིག་ན་ཏེ་ནེ་གནོད་མེད་ནི་ཏེ་ནེ་རིག་བྱེད་དེ་ཏེ་ནེ་དག་ས་ང་ཏང་སློབ་གྲྭ་ནེ་ཕུད། ཏེ་ནེ་ཕྱོགས་གང་སར་ཏེ་ནེ་ད་མི་མང་ཚང་མས་ཏེ་ནེ་གནོད་བྱེད་ལ་ཏེ་ནེ་སློབ་དཔོན་ནི་ཆུང་མ་དང་མཉམ་པོ་ལོག་གཡེམ་བཅོས་སྐྱག་ཟེར་ཁན་ནི་ཏེ་ནེ་པད་ད་མིང་ཙོགས་པོ་པད་མིང་ངན་པ་ཙོགས་པོ་མ་ནེ་ཁྱབ་སྐྱག་ཟེར་ནོག། ཏེ་ནེ་གནོད་མེད་ཏེ་ནེ་རང་ཡུལ་ལའང་རང་ཡུལ་ལའང་ཏེ་ནེ་ལོག་སྟེ་རང་ཕ་མ་ཡོད་སའང་ལོག་སྟེ་སོང་སྟེ་ཡོད་ནའང་ཏེ་ནེ་ཆ་ན་ཡང་ཏེ་ནེ་རང་ཡུལ་ལི་ཏེ་ནེ་མི་ཚང་མའང་བརྟག་དཔྱད་མེད་པ་ཏེ་ནེ་སློབ་དཔོན་ནི་ཆུང་མ་དང་མཉམ་པོ་ལོག་གཡེམ་བྱེད་ཁན་ནི་ཏེ་ནེ་ལེབ་ད་མགོ་རྒྱོབ་ཟེར་གྱི་ན་ཚང་མས་ཏེ་ནེ་མགོ་བཅུག་བཅུག་གེད་ཀྱག། ཏེ་ནེ་གནོད་མེད་པ་ཐང་ཆད་དེ་ཧ་ལ་ལེ་པ་ད་མ་ནེ་སེམས་མི་ནང་ཕམ་པོ་སོང་། སེམས་ཕམ་ཏེ་ནེ་ཐང་ཆད་ཏེ་ནེ་པ་ཁོང་ཁྲོ་སྐྱེས་ཏེ་པད་ཏེ་ནེ་ནགས་ཚལ་ཟེར་ན་ང་ཏང་དག་ས་པ་ལྕང་མ་སྟུག་པོ་ཡོད་སའི་ནགས་ཚལ་ཞིག་གི་ནང་སོང་སྟེ་ཏེ་ནེ་པ་ནེ་ལམ་མ་ཏེ་ནེ་པ་ནེ་ཇག་པ་གུན་ཧ་ལ་ཇག་པ་གུན་བཅོམ་སྟེ། ཏེ་ནེ་ཏེ་གྲི་གུན་བཙུགས་ཏེ་ཧ་ལ་ཏེ་ནེ་པད་གནོད་མེད་དེ་ཏེ་ནེ་ཇག་པའི་གྲི་འཕྲོགས་ཏེ་ཏེ་ནེ་མ་ནེ་ཇག་པ་མང་པོ་བསད་དེ་ཧ་ལ་ཏེ་ནེ་ང་ཉེས་པ་མེད་དེ་ཅིག་ནང་ཏེ་ནེ་ང་གྲགས་པ་ངན་པ་འོ་ང་ཉེས་པ་མེད་དེ་ཅིག་ནང་ང་ལས་ངན་པའི་ཨི་ཟུག་ཅིག་ག་མེད་དེ་ཅིག་ནང་ཏེ་ནེ་ཨི་ཟུག་ཏེ་ནེ་ང་པད་ད་ངའི་ཏེ་ནེ་མིང་ཚང་མ་པད་ངན་པ་གྱུར་སོང་སྟེ་པད་སེམས་མི་ནང་ཏེ་ནེ་མ་ཧྲན་ཏེ་ཏེ་ནེ་སེམས་ཚེར་སན་ཏེ་ཡོད་ད། ད་ འོ་ད་ནི་ང་དེ་རིང་ནས་ངའི་ལས་ཀ་ད་ཨིན་ནའོ་རང་ངས་ཅོ་ཅེས་ཨིན་ཟེར་ཏེ་མི་སད་ཅེས་པོ་ངས་ཅོ་ཅེས་ཨིན་ཟེར་ཏེ་དེ་ནགས་ཚལ་ལས་དེ་ནས་པད་ལམ་མེ་དེ་ནས་སྒུག་གི་དེ་ནས་ལམ་འགག་བཏང་སྟེ་འདུག་སྟེ་དེ་ཚོང་པ་དང་འགྲུལ་མི་ཚང་མ་ཡོད་ཚད་མ་ནས་ཁོ་རང་དེ་ནས་སད་དེ་ཧ་ལ་ལེ། དེ་ནས་དེ་སད་ཀ་ནས་དེ་ནས་ཐེ་པོ་ཚང་མ་བཅད་དེ་དེ་ནས་མཛུ་གུ་གུན་བཅད་དེ་དེ་ནས་སྐེ་ཡ་དེ་ནས་ཕྲེང་ང་ཙོགས་བཅོས་ཏེ་མགོ་ནིན་མགོ་ནིན་སོང་སྟེ་དེ་ནས་བཟུང་དེ་ནས་ནོན་མེད། དེ་ནས་དག་ས་ང་ཏང་ནོན་མེད་ཟེར་ཁན་ནི་དེ་ནས་མིང་བང་ཡལ་ཏེ་ད་མིང་བང་མེད་ཁན་སོང་སྟེ་ད་ཅི་སོང་ཀྱག་ཟེར་ན་ད་སོར་མོའི་ཕྲེང་བ་ཟེར་ཏེ་མིང་ཐོགས་ཀྱག་ལེ། ཅི་ཟེར་ན་མི་ཡོད་མི་པ་རེ་རེ་སད་དེ་བས་ཐེ་པོ་བཅད་སྐེ་ཡ་བཏགས། ཡང་མི་སད་ཐེ་པོ་བཅད་སྐེ་ཡ་བཏགས་སོང་པ་སང་དེ་ནས་སོར་མོའི་ཕྲེང་བ་ཟེར་ཁན་ནི་དེ་ནས་མིང་ད་པ་ཁོང་ལ་པ་དེ་ནས་མི་མང་ཚང་མས་པ་སོར་མོའི་ཕྲེང་བ་ཟེར་ཅིག་ན་འཇིགས་སྣང་སྐྱེ་དགོས་ཤེས་ཤིག་འགྱུར་ཀྱག་ཟེར་ནོག། དེ་ནས་སོར་མོའི་ཕྲེང་བ་པ་དག་ས་ང་ཏང་མ་གདུག་རྩུབ་ཅན་རྩོག་པོ་ཧ་ལ་དེ་ནས་མ་ནས་ཀ་དང་ཞེ་སྡང་དྲག་པོ་ཅན་གྱི་དེ་ནས་སྐད་ཆ་འོ་ཀ་རུང་དེ་བས་སྤེ་ར་ཀ་རུང་ས་ཚོར་ར་ཅིག་ན་དེ་དུས་སུ་དེ་ནས་མཉན་ཡོད་དེ་གྲོང་ཁྱེར་རི་ན་དེ་ནས་ཕྲུ་གུ་ཆུང་ངུན་གུན་ཧ་ལ་ལེ་པ་དེ་ནས་མ་ཉན་ན་དེ་ནས་ཨ་བ་ལེ་ཨ་མ་ལེ་སྤེ་ར་མ་ཉན་ན་ད་སོར་མོའི་ཕྲེང་བ་ཡོང་ང་ནོག་ཟེར་ཏེ་སོར་མོའི་ཕྲེང་བའི་མིང་འབོད་པ་ཙམ་གྱིས་དེ་ཟུག་འཇིགས་སྣང་སྐུལ་ཏེ། དེ་ནས་མ་ནས་ཨང་གུ་ལི་མཱལ་ཨང་གུ་ལི་མཱལ་སོར་མོའི་ཕྲེང་བ་སོར་མོའི་ཕྲེང་བ་ཟེར་ཏེ་པ་དེ་ཟུག་ག་མ་ནས་པ་སྐད་གྲགས་སོང་ཀྱག་ཟེར་ནོག། དེ་ནས་ང་ཏང་མ་ནས་བདེན་པའི་དེ་ནས་སོར་མོའི་ཕྲེང་བ་མི་999་བསད་པའི་དེ་ནས་ལོ་རྒྱུས་ཡོད་ཀྱག་ཟེར་ནོག། ད་གཅིག་གཅིག་མ་ཚང་ཡོད་ཀྱག་ཟེར་ནོག། སྟོང་གཅིག་ཆ་ཅེས་ལ། དེ་ནས་མི་99་བསད་པའི་དེ་ནས་ལོ་རྒྱུས་མི་འདྲ་བ་མ་ན་མ་ད་ཡང་ཨི་ཕྱག་དཔེ་ཚང་མའི་ནང་ན་མ་ན་ན་མི་སྣ་ཚོགས་ཅིག་ཡོད་ཀྱག། ད་གང་ཀ་ཟུག་ཞིག་གི་ནང་དེ་ནས་སོར་མོའི་ཕྲེང་བའི་དེ་ནས་སྲོག་གཅོད་དེ་ལས་ཀ་པད་མ་རྩོག་པོ་བཅས་ཁན་པའི་རྐྱེན་བཅོས་ཏེ་དེ་ནས་རྒྱལ་པོའི་པ་ད་དམག་དཔུང་ཡོད་ཀྱག་པ། ད་དམག་མི་མང་པོ་དེ་ནས་སོར་མོའི་ཕྲེང་བའི་པ་རྩ་ལ་ལ་ཡོངས་ཏེ་དེ་ནས་དམག་མི་གུན་ནང་དེ་ནས་སོར་མོའི་ཕྲེང་བའི་དེ་ནས་མདུན་ལ་པ་སུའང་ཆ་མ་ཁྱུད་པིན་མོལ་དོ། དེ་ནས་སོར་མོའི་ཕྲེང་བའི་ཨ་མ་དེ་ཁོང་རང་དེ་ནས་ཨ་མ་ལེ་ཡོད་དེ་ནོག་པ། ཨ་མས་ཟེར་ཀྱག་ད་མ་ནས་ངའི་ཕྲུ་གུ་དེ་ནས་ང་རང་ལག་ནས་མ་ནས་ཁོ་རང་དེ་ནས་ཁར་ཇི་པད་ངའི་ཁང་པ་ནས་འཁྱམས་ཏེ་སོང་སྟེ་མ་མང་པོ་སོང་། དེ་ནས་མི་མང་པོ་བསད། དེ་ནས་ད་རྒྱལ་པོའི་ཆད་པ་དེ་ནས་བཅད་དེ་སང་སྔོན་ལ་དེ་ནས་ང་ནགས་ཚལ་ལི་ནང་སོང་སྟེ་ཧ་ལ་དེ་ནས་བདེན་པ་ད་ངའི་ཁོ་ཁར་ཇི་དྲོན་མོ་ཞིག་ང་རི་ལག་པ་ནས་པད་བཅོས་ཏེ་དེ་ནས་ཁོ་བཏང་ཐུབ་ན་ཧ་ལ་ད་ང་དེ་ནས་མ་ནས་བདེན་པ་བུ་གཅིག་པའི་ཨ་མ། བདེན་པའི་དེ་བུ་གཅིག་པའི་དེ་ནས་ཨ་མ་ལག་ནས་དེ་ནས་ང་ཁར་ཇི་དྲོན་མོ་ཞིག་སྐྱལ་མ་ཐུབ་ན་བསམ་སྟེ་དེ་ནས་པད་བུ་སྙིང་རྗེ་སྟེ་དེ་ནས་མ་ནས་ད་དེ་བུ་གཅིག་པོ་ཨ་མ་དེ་ནས་བུ་ཕྲུ་གུ་ཡོད་ཁན་ནི་གོ་མ་ཆོད་བསམ་སྟེ་དེ་ནས་མཉན་ཡོད་ལ་དེ་ནས་སངས་རྒྱས་བཅོམ་ལྡན་འདས་ལ་དེ་ནས་བཞུགས་ཁན་ཧ་ལ་ལེ་སེམས་ཅན་ཐམས་ཅད་ལ་བརྩེ་བ། དེ་ནས་བདེན་པའི་ད་ཁོང་ལ་ལྟོས་བསམ་ཐོག་ལ་དེ་ནས་ང་ཏང་མཉན་ཡོད་བཞུགས་ཅ་ནས་དེ་ནས་སངས་རྒྱས་བཅོམ་ལྡན་འདས་བཞུགས་ཁན་ཅིག་དེ་ནས་སེམས་ཅན་ཚང་མ་ལ་མ་བརྩེ་བ་དང་དེ་ནས་སེམས་ཅན་ཚང་མ་ལ་བྱམས་དང་སྙིང་རྗེ་ཅན། དེ་ནས་ང་དེ་ནས་ཐོ་རེ་དེ་ནས་བདེན་པའི་དེ་ནས་ད་རོགས་དང་སྐྱབས་བཙལ་ལ་ལ་ངའི་ཕྲུ་གུའི་དེ་ནས་སྐྱབས་བཙལ་ལ་ལ་དེ་ནས་པ་ཆ་ན་བསམ་པའི་དེ་ནས་ཨ་མ་སེམས་མེད་ནའང་པ་ལྟོས་བསམ་སྟེ་པ་དེ་ནས་སོར་མོའི་ཕྲེང་བའི་དེ་ནས་སོར་མོའི་ཕྲེང་བའི་དེ་ནས་ཨ་མའི་བསམ་པའོ། ད་དག་ས་ང་ཏང་སོར་མོའི་ཕྲེང་བའི་ཨ་མའི་བསམ་པ་དེ་ནས་སངས་རྒྱས་ཀྱི་མངོན་ཤེས་ཀྱིས་མཁྱེན་ཏེ་དེ་ནས་ཐོ་རེ་དེ་ནས་བདེན་པ་ད་ཨ་མ་ཕྲུ་གུ་དེ་ནས་ཁར་ཇི་ཁྱེར་རེ་དུས་ལ་དེ་ནས་སོར་མོའི་ཕྲེང་བ་ཡོད་སའི་ནགས་ཚལ་དེ་རུ་ཨ་མ་ཆེ་དུས་ལ་གང་འཚམ་ན་དེ་ནས་སོར་མོའི་ཕྲེང་བ་ཁོ་རང་གི་ཨ་མ་ཡོང་བ་ཤེས་ཏེ་པ་རྒྱང་རིང་མོ་ནས་ཡོང་བ་ཤེས་ཏེ་ཨ་མ་ཨ་མ་ཡིག་ངའི་མདུན་ལ་མ་ཡོང་ངའི་མདུན་ལ་མ་ཡོང་ཟེར་ད་ལ། དེ་ནས་བདེན་པ་ངའི་མདུན་ལ་ཡོང་ན་ཨ་མ་རང་དེ་ནས་ངའི་པ་ས་ཅེ་ནོག་ཟེར་ཏེ་པ་སྐད་ཆེན་པོ་རྒྱབ་པ་ཅིག་ན་ཨ་མ་ནི་དེ་ནས་བུའི་དེ་ནས་བུ་གནོད་མེད་ལ་ཨ་མའི་ཁུར་ཏེ་ཡོང་ཀ་ནས་དེ་ནས་ཁར་ཇི་དྲོན་མོ་ཡུ་ཟ་ཅེས་སི་ཕི་ཡ་ཧ་ལ་མ་ང་སད་ནང་སད་ཅི་ཆ་ནང་ཆ་བསམ་སྟེ་ཨ་མ་དེ་ནས་རང་གི་བུ་དེ་ནས་བདེན་པའི་རང་གི་ཕྲུ་གུ་ན་ད་ལྟོས་ཡོད་ཀྱག་ཨ་མ་ང་སད་དགོས་བསམ་སྟེ་ཕྲུ་གུ་ཨ་མ་ཟེར་ཁན་པ་དེ་ཟ་ཅེས་དེ་ནས་ད་པ་མི་མང་པོ་སད་ནང་དེ་ནས་ཨ་མ་ཟེར་ཁན་པོ་ཁོས་ངའི་ཨ་མ་སད་དགོས་ན་ང་མ་པ་འགྱོད་པ་ཆེན་མོ་ལུས་ཤེས་རག་བསམ་སྟེ་ངའི་མདུན་ལ་མ་ཡོང་ཟེར་ཀྱག། དེ་ནས་ཨ་མ་སོར་མོའི་ཕྲེང་བའི་འགྲམ་ལ་མ་སླེབས་ཙམ་ཅིག་ག་དེ་ནས་སངས་རྒྱས་བཅོམ་ལྡན་འདས་སྐུ་གཅིག་པོ་པ་རྒྱང་རིང་པོ་ནས་ཕེབས་པ་མཐོང་སྟེ་དེ་ནས་སོར་མོའི་ཕྲེང་བ་ད་ཨ་མ་སད་མ་དགོས་པ་མ་རྒྱལ་ལ་སོང་། ད་ངས་དགེ་སྦྱོང་པོ་སད་ཡིན་བསམ་ཀྱག་ལེ། དེ་ནས་སྟོན་པ་བདེན་པའི་དེ་ནས་སྟོན་པའི་ཕྱོགས་ཀ་ཁོ་པ་རྒྱུགས་ཏེ་ཡོང་བ་ཅིག་ནང་དེ་ནས་ སོར་མོའི་ཕྲེང་བའི་དགེ་སྦྱོང་གོའུ་ཏ་མ་ཧྲིང་ཡང་ཧྲིང་ཡང་ཟེར་ད་ལེ། དགེ་སྦྱོང་གོའུ་ཏ་མ་ཟེར་ཏེ་པ་སྐད་ཆེན་མོ་དང་པོ་ཧྲིང་ཡང་ཧྲིང་ཡང་ཟེར་ཅེ་ན་ཏེ་ནེ་སྟོན་པ་བཅོམ་ལྡན་འདས་སི་ཏེ་ནེ་མ་སྒུག་པར་ཕེབས་རྐྱང་གནང་དུས་ཧ་ལ་ལེ། སོར་མོའི་ཕྲེང་བས་པ་ཏེ་ནེ་སྟོན་པ་བཅོམ་ལྡན་འདས་སི་མཇུག་མ་ནེ་བ་ནེ་ཟ་སེ་ཁེས་བན་ཅེ་པ་དབུགས་ཚང་ཚང་པ་ངལ་ངལ་ཁྱེར་ར་ཅེ་ན་ཡང་དགེ་སྦྱོང་སྒུག་སྒུག་ཟེར་ན་འདུག་འདུག་ཟེར་ཧ་ལ་ལེ། ཏེ་ནེ་བཅོམ་ལྡན་འདས་སི་སོར་མོའི་ཕྲེང་བ་ཧ་ལ་ང་སྒུག་སྒུག་ཧ་ལ་སྒུག་སྒུག་ང་མ་ནེ་པ་མ་ནེ་ཁོ་རང་ཁྱོད་རང་ཧྲིངས་ཏེ་འདུག་སྟེ་ཡོད། ཁྱོད་རང་ཏེ་ནེ་མ་ནེ་རྒྱུག་རྒྱུག་པ་ད་པད་མང་པོ་རྒྱུག་རྒྱུག་པ་ཏེ་ནེ་ད་གི་ཁྱོད་རང་ང་ནི་མ་ནེ་དུས་རྒྱུན་མ་ནེ་འདུག་སྟེ་ཁྱོད་རང་ཏེ་ནེ་རྒྱུག་རྒྱུག་པ་སང་ཁྱོད་རང་མ་ནེ་འདུག་ལོང་མ་ནེ་མེད་དེ་ནོག་མོལ། ཏེ་ནེ་སོར་མོའི་ཕྲེང་བའི་དགེ་སྦྱོང་རྫུན་མ་བཏང་རྫུན་མ་བཏང་ཁྱོད་ཉེ་རང་འགྲུལ་ཡིན་འདུག་པ་ཉེ་རང་ཤོར་ཡིན་འདུག་པ་ཟེར་ར་ཅེ་ན། ད་དུང་ཏེ་ནེ་ང་འདུག་ཨང་ཟེར་ར་ཅེ་ན་ད་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཅི་མོལ་ཀྱག་ཧ་ལ་ལེ། བདེན་པས་ཏེ་ནེ་སངས་རྒྱས་བཅོམ་ལྡན་འདས་སི་སོར་ཕྲེང་ཧ་ལ་སོར་ཕྲེང་ཅན་ནེ་ཏེ་ནེ་ང་གཏི་མུག་མ་རིག་པ་མེད་པའི་ཏེ་ནེ་བཞི་མདོ་མོལ་ཏེ་ཧ་ལ་ད་ང་བདེན་པས་ང་ནི་གཏི་མུག་མ་རིག་པ་མེད་ཚེ་ཏེ་ནེ་མདོའི་ཀ་ཧ་ལ་བདེན་པས་ད་གདན་ཙོགས་སེ་ཀ་ཀ་བ་ང་ཏང་སུ་ཏྲ་ཞུ་ནོག་པ། གཏི་མུག་དག་ས་ང་ཏང་ཅི་ཞུ་ཆོག་ད་བདེན་པས་སངས་རྒྱས་བཅོམ་ལྡན་འདས་ཏེ་ནེ་ད་ལྟོས་གསུང་བ་མཛད་ཀྱག་པ་ང་ཏང་ལེ། སངས་རྒྱས་བཅོམ་ལྡན་འདས་ལ་ད་ཉེ་རང་མ་ནེ་འདུག་ཨང་འདུག་ཨང་ཟེར་ན་ང་ནི་གཏི་མུག་ཅང་གཏི་མུག་མེད་ཀ་ནེ་ཏེ་ནེ་གཞི་ཀ་ང་འདུག་སྟེ་ཡོད་མོལ་ལ་ཅིག་ན་ཏེ་ནེ་ཁྱོད་རང་གཏི་མུག་མ་རིག་པའི་ལམ་ལ་རྒྱུག་གིན་འདུག་ཧ་ལ་ལེ། འདུག་པ་མོལ་ཏེ། ཏེ་ནེ་སོར་མོའི་ཕྲེང་བས་ཟེར་ཀྱག། སོར་མོའི་ཕྲེང་བ་ཟེར་ཁྱོད་རང་ཏེ་ནེ་འདོད་ཆགས་ཀྱི་ལམ་ལ་རྒྱུག་གིན་ད་རུང་འདུག་སྟེ་འདུག། ང་ནི་ཏེ་ནེ་འདོད་ཆགས་དང་བྲལ་བའི་ཏེ་ནེ་ད་གདན་ནི་ཀ་འདུག་སྟེ་ཡོད། ཏེ་ནེ་སོར་མོའི་ཕྲེང་བ་ཁྱོད་རང་ཏེ་ནེ་ཁོང་ཁྲོ་ཞེ་སྡང་གི་ལམ་ད་རུང་ཁྱོད་རང་ད་ཁྱོད་རང་ཏེ་ནེ་ཁོང་ཁྲོ་དང་ཞེ་སྡང་གི་ལམ་རྒྱུག་གིན་ད་རུང་འདུག་སྟེ་འདུག། ཏེ་ནེ་ང་ནི་ཏེ་ནེ་ཁོང་ཁྲོ་མེད་པ་ཞེ་སྡང་དང་བྲལ་བའི་སེམས་དང་ཏེ་ནེ་ཞི་བ་དང་བདེ་བའི་ཏེ་ནེ་བཞུགས་གདན་ནི་ཀ་བཞུགས་ཏེ་ཡོད་མོལ། ཏེ་ནེ་སོར་མོའི་ཕྲེང་བ་ཟེར་ཁྱོད་རང་ཏེ་ནེ་ངན་འགྲོ་ན་ངན་འགྲོ་ཏེ་ནེ་འོག་ཏུ་ངན་འགྲོ་ན་ངན་འགྲོ་ཐུར་དུ་ཐུར་དུ་ཏེ་ནེ་འགྲོའི་ལམ་མི་ཀ་འདུག་པ། ཏེ་ནེ་ཁ་ཐུར་ལ་བསྟན་ཏེ་ད་རུང་ཁྱོད་རང་བང་བང་འདུག། ང་ནི་བདེ་བ་ན་བདེ་བའི་ཏེ་ནེ་བདེ་བ་ན་བདེ་བར་འགྲོ་བའི་ཏེ་ནེ་གདན་ནི་ཀ་བཞུགས་ཏེ་ཡོད། ཟག་པ་དང་ཉོན་མོངས་པ་མེད། ཏེ་ནེ་རྣམ་པར་གྲོལ་བའི་རྣམ་པར་གྲོལ་བ་རབ་ཏུ་ཞི་བའི་ཏེ་ནེ་གནས་སི་ཀ་ང་བཞུགས་ཏེ་ཡོད་མོལ། ཏེ་ནེ་སོར་མོའི་ཕྲེང་བ་ཁྱོད་རང་ཡང་ཏེ་ནེ་མ་རིག་པ་དང་འདོད་ཆགས་དང་ཞེ་སྡང་གི་ལམ་ལ་ཏེ་ནེ་རྒྱུག་གིན་མ་འདུག། རེ་ཞིག་ཙ་པིག་ཞིག་ངལ་གསོ་རྒྱོབ་ད། ཞེས་ཏེ་ནེ་གསུང་བ་ཅིག་ནང་ཏེ་ནེ་ཙ་པིག་ཞིག་ནེ་ཏེ་ནེ་སོར་མོའི་ཕྲེང་བ་སངས་རྒྱས་བཅོམ་ལྡན་འདས་སི་གསུངས་པའི་ཆོས་སི་ཏེ་ནེ་དོན་དག་པོ་ཙ་པིག་ཞིག་ཤེས་ས་ཅིག་ནེ་དགེ་སྦྱོང་ཟེར་ཏེ་ཧ་ལ་དགེ་སློང་ཡང་སྐྱར་ཅིག་གི་ཡུལ་ཉེ་རང་ཤད་ད་ཟ་དང་ཟེར་ཅེ་ན་ཏེ་ནེ་དགེ་སྦྱོང་ཆེན་པོས་ཏེ་ནེ་སངས་རྒྱས་བཅོམ་ལྡན་འདས་ཀྱིས་ཡང་སྐྱར་གསུངས་ཏེ་ཧ་ལ། ཏེ་ཀ་ནེ་ཏེ་ནེ་གང་འཚམ་ཞིག་ན་ཏེ་ནེ་མི་མང་པོ་བསད་ནས་ཏེ་ནེ་པ་ཏ་ཁོའི་ཏེ་ནེ་ལག་པ་ཚང་མ་དང་ཏེ་ནེ་གདོང་དང་གཟུགས་པོ་ཚང་མ་ཁྲག་གིས་གོས་ཏེ་ཏེ་ནེ་ཏེ་ར་ཡི་ཁྲག་གོས་ཀ་ནེ་ཏེ་ནེ་ར་ཡི་གྲི་བོ་ཏེ་ནེ་ས་འཕངས་ཏེ་ཏེ་ནེ་དགེ་སྦྱོང་ཆེན་པོ་ཏེ་ནེ་བདག་བསྐྱབ་ཏུ་གསོལ། དགེ་སྦྱོང་ཆེན་པོ་ང་སྐྱབས་པ་མཛད་མོལ་ལ་ཅིག་ན་ཏེ་ན་སངས་རྒྱས་བཅོམ་ལྡན་འདས་ཀྱིས་སོར་མོའི་ཕྲེང་བ་ཁྲིད་དེ་ཕེབས་ཏེ་ཧ་ལ་སོར་མོའི་ཕྲེང་བ་ནི་ཏེ་ནེ་སྐྲ་ཚང་མ་པ་གྱེན་ལ་ལངས་ཏེ་ཟིང་ཟིང་དང་གོས་ཚང་མ་ཏེ་ནེ་ཆ་སྟེ་ཁྲག་དང་པ་ཁྲག་གིས་གོས་ཏེ་སྐེ་ཡ་ཏེ་ནེ་མིའི་མཛུ་གུའི་ཕྲེང་བ་ཏེ་ནེ་གདོང་ང་ཏེ་ནེ་པ་བསམ་དལ་མཐུག་པོ་པ་ཏེ་གུན་ལ་ཏེ་ནེ་ཁྲག་གོས་ཏེ་ཡོད་པ་ཏེ་ནེ་མི་མང་པོ་བསད་པའི་སྡིག་པའི་ཧ་ལ་ཟིལ་གྱིས་ཏེ་ནེ་སོར་མོ་ཕྲེང་བའི་ཏེ་ནེ་གདོང་པ་པ་ལྟ་ནུས་ཚད་མ་ནེ་མི་ལྟ་མཁན་པོ་ཚང་མ་པ་འཇིགས་ཏེ་ཤོར་ཅེས་དང་། ཏེ་ནེ་སངས་རྒྱས་བཅོམ་ལྡན་འདས་སི་སོར་མོའི་ཕྲེང་བ་དང་ཆབས་ཅིག་ཏེ་ནེ་གཙུག་ལག་ཁང་ང་ཕེབས་མཉམ་པོ་ཕེབས་དུས་ཏེ་ནེ་དགེ་སློང་གཞོན་གཞོན་ཚང་མ་ནི་པ་ཏེ་ནེ་སོར་མོའི་ཕྲེང་བའི་ཏེ་ནེ་གཟུགས་དང་པ་སྐྱ་དང་ཏེ་བོ་མཐོང་སྟེ་པ་རང་རང་ངི་ཏེ་ནེ་གྲྭ་ཤག་ཚང་མའི་ནང་ཤོར་ཏེ་ཕེབས། ཏེ་ནེ་སྒོའི་བར་ནེ་ལྟས་ཏེ་འདུག། ཏེ་ཀ་ནེ་ཏེ་ནེ་སངས་རྒྱས་བཅོམ་ལྡན་འདས་སི་སོར་མོའི་ཕྲེང་བ་རབ་ཏུ་བྱུང་ཧ་ལ་ལེ་སྐྲ་ཚང་མ་འདྲ་ག་མཛད་ཏེ་ནེ་ཆོས་གོས་སྐོན་ན་མཛད་དེ་ཏེ་ནེ་སོར་མོའི་ཕྲེང་བ་ཏེ་ནེ་ཆེད་དུ་དམིགས་ནས་ཏེ་ནེ་སྟོན་པ་བཅོམ་ལྡན་འདས་ཀྱིས་ ཏེ་ནེ་སོར་མོའི་ཕྲེང་བ་ལ་གདམས་པ་ཟེར་ཏེ་ཧ་ལ་ཏེ་ཀ་ཅི་ཞུ་ན་ཀ་ཏོ་ཏེ་ནེ་སོར་མོའི་ཕྲེང་བ་ལ་གདམས་པའི་མདོ་མོལ་ཏེ་ཏེ་ནེ་སུ་ཏྲ་ཨང་གུ་ལི་མཱལ་སུ་ཏྲ་ཞུ་ཁན་བོ་ཏེ་ནེ་ཆོས་ཏེ་གསུང་ང་མཛད་ཀྱག་ཞུ་བ་ནོག་ཏེ་མདོ་བོ། ཏེ་ནེ་སོར་མོའི་ཕྲེང་བ་ནི་སྲོག་གཅོད་པའི་སྡིག་པའི་བཤགས་པའི་ཐབས་ལ་འབད་པ་ད་དུས་རྒྱུན་འབད་ཀྱག་ཧ་ལ། ཏེ་ནེ་སྟོན་པ་བཅོམ་ལྡན་འདས་ཀྱི་བསྟན་པའི་ལམ་ཏེ་ནེ་སྒོམ་སྟེ་བཞུགས་དུས་ཏེ་ནེ་ང་ཏང་ཕི་ལོག་པ་གུན་ནི་ཏེ་ནེ་དགེ་སྦྱོང་གོའུ་ཏ་མའི་མི་བྱེད་དགུ་བྱེད་ཅེ་རུག་ཏེ་ད་ཕྱི་རོལ་པ་ཚང་མས་ད་ཧ་ལ་ནང་པ་མིན་ཁན་ཚང་མས་དགེ་སྦྱོང་གོའུ་ཏ་མ་ནི་མི་བྱེད་དགུ་བྱེད་ཅེ་འདུག། ཏེ་ནེ་སོར་མོའི་ཕྲེང་བ་ལྟ་བུའི་ཏེ་ནེ་མི་སྡིག་ཅན་གུན་ལ་དགེ་སློང་བསྒྲུབས་ཏེ་ཏེ་ནེ་ཤཱཀྱའི་དགེ་སློང་ངི་ཏེ་ནེ་གྲལ་ལ་པད་བཅུག་སྟེ་འདུག། སངས་རྒྱས་ལ་ཏེ་ནེ་དད་པ་དང་ཡིད་ཆེས་ཡོད་ཁན་ཚང་མ་ནི་ཏེ་ནེ་སྟོན་པ་ཐུགས་རྗེ་ཅན་ལ་ཐབས་མཁས་ལ་ཧ་ལ་ཐུགས་རྗེ་ཆེན་པོ་ཐབས་མཁས་ལ་ཐུགས་རྗེ་ཆེན་པོའི་འོ་ད་ཨི་ཟུག་ཞིག་གི་ཏེ་ནེ་དགེ་སློང་སོར་མོའི་ཕྲེང་བ་ལྟ་བུའི་སྡིག་ཅན་ནང་ཏེ་ནེ་ཞེ་སྡང་དང་གནོད་པའི་ཏེ་ནེ་འཚེ་བའི་ལམ་མི་ཀ་ནེ་ཏེ་ནེ་པད་ལོག་སྟེ་ཁྱོང་ང་མཛད་དེ་ཏེ་ནེ་དགེ་སློང་ངི་དངོས་པོ་བསྒྲུབས་ཏེ་ཏེ་ནེ་ཐར་པའི་ལམ་ལ་ཏེ་ནེ་པད་ཁྲིད་དེ་མཛད་ཅེས་སི་ཏེ་ནེ་ཏེ་ཟུག་ཏེ་ནེ་ཐབས་ལམ་པད་བླ་ན་མེད་པ་ཞིག་མཛད་འདུག། ཏེ་ནེ་ཏེ་ཀ་ནེ་ཏེ་ནེ་རྒྱལ་པོ་གསལ་རྒྱལ་གྱིས་བཅོམ་ལྡན་འདས་ལ་ཞུས་ཀྱག་ཧ་ལ། སོར་མོའི་ཕྲེང་བ་ཏེ་ནེ་ཁྲིམས་བཅད་དགོས་ཡོད་ཞུས་པ་དང་བཅོམ་ལྡན་འདས་སི་རྒྱལ་པོ་ཆེན་པོ་སོར་མོའི་ཕྲེང་བ་ཏེ་ནེ་སྡིག་པའི་ལས་ཚབས་ཆེན་བསགས་པ་ཏེ་ནེ་ཁྲིམས་དང་འགལ་བའི་ལས་བྱས་པ་ལ་ངེས་པར་དུ་ཏེ་ནེ་རྒྱལ་པོའི་ཆད་པ་བཅད་ད་མཛད་ཅེས་ཅིག། ཏེ་ནེ་རྒྱལ་པོ་ཆེན་པོས་ཏེ་ནེ་ངེས་པ་ལ་ཏེ་ནེ་ང་ཏང་ངེས་པའི་ལས་བྱས་པ་ལ་ཏེ་ནེ་ངེས་པའི་ལས་ཀྱི་འབྲས་བུ་རྣམ་པར་སྨིན་པའི་ཁྲིམས་ཀྱི་ཆད་པ་ནི་ཏེ་ནེ་རྒྱལ་པོའི་ཆད་པས་ཀྱང་ལྕི་འདྲེ་དང་པད་ཐུག་མོ་ཡིན་ནོག་མོལ་ཡོད་པ་སང་ཏེ་ནེ་ད་དག་ས་ཙ་པིག་ཞིག་ཏེ་ནེ་སོར་མོའི་ཕྲེང་བ་ཙ་པིག་ངལ་གསོ་རྒྱབ་བཅུག་ཧ་ལ་ལེ། ངལ་གསོ་བཅུག་བཅུག། ཏེ་ནེ་ཏེ་ནེ་རྒྱལ་པོའི་ཆད་པ་བཅད་ནའང་འགྲིག་མོལ་ཏེ་ཏེ་ནེ་སངས་རྒྱས་བཅོམ་ལྡན་འདས་སི་རྒྱལ་པོ་ཞུས་ཏེ་ཏེ་ནེ་སོར་མོའི་ཕྲེང་བ་ནི་བཅོམ་ལྡན་འདས་ཀྱིས་ཀ་ཟུག་ཞིག་སྟན་ན་མཛད་ཁན་ནང་བཞིན་ནི་ཏེ་ནེ་སྡིག་པ་བཤགས་ལམ་བསྒོམས་ཏེ་ཏེ་ནེ་ཟག་པ་ཟད་པ་དགྲ་བཅོམ་པའི་འབྲས་བུ་ཐོབ་པ་དང་ཏེ་ནེ་ཉི་མ་གཅིག་ཏེ་ནེ་རྒྱལ་པོ་གསལ་རྒྱལ་བཅོམ་ལྡན་འདས་མཇལ་ལ་ཡོང་བའི་དུས་སུ་ཏེ་ནེ་སངས་རྒྱས་ཀྱིས་ཏེ་ནེ་དགེ་སློང་སོར་མོའི་ཕྲེང་བ་ལ་དེ་རིང་རྒྱལ་པོ་ཡོང་ཅེས་ཡོད། དགེ་སློང་དགྲ་བཅོམ་པ་ཚང་མ་དང་མཉམ་པོ་ཁྱོད་རང་ཡོང་མོལ་གསུང་བ་ཅིག་ན་སོར་མོའི་ཕྲེང་བས་ཏེ་ནེ་སྟོན་པ་སངས་རྒྱས་བཅོམ་ལྡན་འདས་ཉིད་ཀྱི་མདུན་ལ་མདུན་ཏེ་ཀ་ཏེ་ནེ་འདུག་ཟེར་ཏེ་ཏེ་ནེ་བཀའ་གནང་མཛད་དོ། ཏེ་ནེ་རྒྱལ་པོའི་ཏེ་ནེ་དཔུང་དང་ད་རྒྱལ་པོ་ཏེ་ནེ་འཁོར་མང་པོ་དང་མཉམ་པོ་ཡོངས་ཏེ་ཏེ་ནེ་གསལ་རྒྱལ་གྱིས་བཅོམ་ལྡན་འདས་སི་ཞབས་ལ་ཕྱག་འཚལ་ཏེ་ཏེ་ནེ་ཐལ་མོ་སྦྱར་ཏེ་ཕྱོགས་གཅིག་ཡ་བསྡད། ཏེ་ནེ་བཅོམ་ལྡན་འདས་སི་ཏེ་ནེ་རྒྱལ་པོ་གསལ་རྒྱལ་ཡང་ཡང་དག་པར་ཏེ་ནེ་དགའ་བ་དང་མགུ་བ་དང་རབ་ཏུ་དགའ་བའི་ཏེ་ནེ་གཏམ་སྣ་ཚོགས་གསུང་ང་མཛད་དེ་ཏེ་ནེ་སངས་རྒྱས་ཏེ་ཀ་ནེ་ཏེ་ནེ་ང་ཏང་ཏེ་ཀ་ནེ་ཏེ་ནེ་སངས་རྒྱས་ཀྱིས་ཅི་མཛད་དོག་ཞུ་ན་ཏེ་ནེ་རྒྱལ་པོ་ཆེན་པོ་ད་སོར་མོའི་ཕྲེང་བ་ལ་ཆད་པ་བཅད་ད་མཛད་ཅེས་ཡིན་ན་བཀའ་གནང་མཛད་དེ་ཏེ་ནེ་རྒྱལ་པོས་ཏེ་ནེ་བཙུན་པ་བཅོམ་ལྡན་འདས་རྒྱལ་པོའི་ཁྲིམས་དང་འགལ་བ་ལ་ཏེ་ནེ་རྒྱལ་པོའི་ཆད་པ་ངེས་པར་དུ་ཏེ་ནེ་གཅོད་དགོས་ཡོད་པ་ཞུས་པ། ཏེ་ནེ་འོ་ན་སོར་མོའི་ཕྲེང་བ་ཏེ་ནེ་སྲོག་གཅོད་པ་རྣམས་ནང་ནས་ཏེ་ནེ་རྣམ་པ་ཐམས་ཅད་སྤངས་ནས་ཧ་ལ་ཡང་ཆད་པ་ཏེ་ནེ་དག་ས་སོར་མོའི་ཕྲེང་བ་ནི་ད་ནེ་ཏེ་ནེ་སྲོག་གཅོད་སྤངས་ཏེ་ཏེ་ནེ་རྣམ་པ་ཐམས་ཅད་འོ་ཏེ་སྲོག་དང་ལྡན་ཏེ་ཏེ་ནེ་ཁོང་ལ་སྲོག་བཅད་ཅེས་ཡིན་ན་ཟེར་ན་སོར་མོའི་ཕྲེང་བ་ཏེ་ནེ་དགེ་སློང་གྲུབ་ཟིན་ན་ཡང་ཆད་པ་ཉེ་རང་བཅད་ད་མཛད་དེ་ད། ཏེ་ནེ་སོར་ཕྲེང་གི་ཏེ་ནེ་རྒྱུན་དུ་ཞུགས་པ་ཕྱིར་འོང་བ་ཕྱིར་མི་འོང་བའི་ཏེ་ནེ་དགྲ་བཅོམ་པའི་འབྲས་བུ་ཀ་བ་ང་ཏང་འབྲས་བུ་བཞི་ཟེར་ནོག་པ་ལེ། ལམ་བསྒོམས་པའི་ཏེ་ནེ་ལམ་བསྒོམས་པའི་ཏེ་ནེ་ཐོབ་བྱའི་འབྲས་བུ་ཡང་ན་གོ་འཕང་ཧ་ལ་ཏེ་རེ་རེ་ནས་ཏེ་ནེ་ཐོབ་ཡོད་ན་ཡང་ཉེ་རང་ཆད་པ་བཅད་དེ་མཛད་ཅེས་ན་མོལ་པ། ཏེ་ནེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་ནེ་ཐབས་མཁས་པའི་ཏེ་ནེ་ཀུ་ལེ་ཀུ་ལེ་རིམ་པ་བཞིན་དུ་ཏེ་ནེ་བཀའ་དྲིན་མཛད་ད་ཅིག་ན་ཏེ་ནེ་རྒྱལ་པོ་གསལ་རྒྱལ་གྱིས་ཏེ་ནེ་དགྲ་བཅོམ་པའི་འབྲས་བུ་ཐོབ་ཡོད་ན་ཆད་པ་བཅད་ཅེས་ཡིན་ན་ཞེས་བཀའ་གནང་ཅིག་ན་གསལ་རྒྱལ་གྱིས་ཏེ་ནེ་བཙུན་པ་བཅོམ་ལྡན་འདས་སོར་མོའི་ཕྲེང་བ་ལྟ་བུ་སྡིག་ཅན་གྱི་དགྲ་བཅོམ་པ་ཞིག་ཀ་ནེ་ཐོབ་སྲིད་དེ་ཀ་ནེ་ཐོབ་ཅེས་མ་ནོག་ཞུ་ཅིག་ན་ཏེ་ནེ་རྒྱལ་པོ་ཏེ་ནེ་དགྲ་བཅོམ་པ་ལ་ཆད་པ་གཅོད་པ་ཏེ་ནེ་མ་ནེ་ཏེ་ནེ་དགྲ་བཅོམ་པ་ཡིན་ན་དགྲ་བཅོམ་པ་ལ་ཆད་པ་སུས་བཅད་དེ་ང་བཅད་ཐུབ་ཅེས་མ་ནོག་ཞུ་ཅིག་ན་ཏེ་ནེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་ནེ་རང་ཉིད་ཀྱི་མདུན་ན་ཁོང་གི་རྒྱལ་པོ་ཉེ་རང་མདུན་ནས་ཡོད་ཀ་ནེ་ཏེ་ནེ་དགེ་སློང་ནི་སོར་མོའི་ཕྲེང་བ་ཡིན་ཟེར་ཏེ་རྒྱལ་པོ་ལ་སྟན་ན་མཛད་ཅིག་ན་ཏེ་ནེ་རྒྱལ་པོ་ཆེན་པོ་ལེགས་སོ་ལེགས་སོ་མོལ་ཏེ་ཧ་ལ་འདི་ཏེ་ནེ་དགེ་སློང་སོར་མོའི་ཕྲེང་བ་ཏེ་ནེ་དགྲ་བཅོམ་པ་ཏེ་ནེ་ཟག་པ་དང་ཟད་པ་ཏེ་ནེ་སྲིད་པ་ལ་རྣམ་པར་གྲོལ་བ་ཡིའུ་ཡིན་ཏེ་གསུང་བ་ཅིག་ན་ཏེ་ནེ་རྒྱལ་པོ་གསལ་རྒྱལ་ཧ་ལས་ཏེ་ཁྱུག་ཙམ་ཅིག་པད་རྒྱལ་པོ་མ་ནེ་ཏེ་ཀ་མ་ནེ་མི་སྣང་མེད་ཁན་ཙོགས་སྐྱོད་པིན་མོལ་འདུག། ཏེ་ནེ་རྒྱལ་སངས་ཏེ་སྟིང་ནེ་བཅོམ་ལྡན་འདས་ ལ་དད་པ་དང་ཏེ་ནེ་གུས་པ་ཕྱག་འཚལ་ན་ཕོ་བྲང་ང་ཏེ་ནེ་ཕེབས་མ་ལོག། ཏེ་ནེ་ཏེ་ནེ་ལོ་མང་པོ་ཞིག་གི་སྟིང་ནེ་ཏེ་ནེ་དགེ་སློང་སོར་མོའི་ཕྲེང་བ་ཏེ་ནེ་ཁོང་རང་ལས་སི་རྣམ་པར་སྨིན་པའི་འབྲས་བུ་ལྷག་མ་ཧ་ལ་ལྷག་མ་ལུས་པའི་ཏེ་རྒྱུན་ནེ་རྐྱེན་བཅོས་ཏེ་ཁོང་གྲོང་གསེབ་ཅིག་ག་ཏེ་ནེ་མི་གུན་ནི་ཏེ་ནེ་སོར་མོའི་ཕྲེང་བ་དགྲ་བཅོམ་པ་ཨིན་པར་མ་ཤེས་ས་ཏེ་ནེ་པད་བདེན་པའི་ཏེ་ནེ་རྡོ་བརྒྱབ་པ་མཛད་དེ་ཏེ་རྐྱེན་བཅོས་ཏེ་ཏེ་ནེ་མྱ་ངན་ལས་འདས་པིན་མོལ་དུག་ག་ལེ། ཏེ་ནེ་སོར་མོའི་ཕྲེང་བའི་ལོ་རྒྱུས་ཨི་འདི་ནི་ཏེ་ནེ་བདེན་པའི་དག་ས་ང་ཏང་འདུལ་བ་གླེང་གཞི་ཆེན་མོ་ནེ་ཏེ་འཕགས་པ་གནས་བརྟན་སྡེ་པའི་ཏེ་ནེ་ལུགས་ནང་བཞིན་ཅིག་ཞུས་ཏེ་ཨིན། ཀ་བོ་ཏེ་ནེ་ཀ་ཏ་པྲ་མ་ཐ་དི་པིན་ཏེ་ནེ་ང་ཏང་སྟོན་མཆོག་འགྲེལ་བ་གཞི་བཟུང་སྟེ་ཞུས་ཏེ་སྐྱོད་པ་སང་འོ་ཡི་དབང་ཏེ་ནེ་སྟོན་པ་ཐུགས་རྗེ་ཅན་ནི་ཏེ་ནེ་ཐབས་མཁས་པ་ཐུགས་རྗེ་ཆེན་པོས་བཞེས་ཏེ་ཏེ་ནེ་བདེན་པའི་ད་དགེ་སློང་སོར་མོའི་ཕྲེང་བ་ཏེ་ཟུག་ག་ཏེ་ནེ་སངས་རྒྱས་ད་སྡིག་ཅན་ཨིན་ན་ཡང་ཏེ་ནེ་སྟོན་པའི་རྗེས་འཇུག་གྱུར་ཏེ་ཁོང་དགྲ་བཅོམ་པའི་གོ་འཕང་ཐོབ་ཀག་ཞུ་ཡ་ནོག། འོ་ད་ཏེའི་སྟིང་ནེ་ཏེ་ནེ་ཐོ་རེ་ང་ཏང་སྟོན་པ་བཅོམ་ལྡན་འདས་སི་ཏེ་ནེ་ང་ཏང་མཉན་ཡོད་ནེ་རྒྱལ་བུ་རྒྱལ་བྱེད་ཀྱི་ཚལ་ནེ་ཏེ་ནེ་ཁྱིམ་བདག་མགོན་མེད་ཀྱི་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ན་བཞུགས་པའི་སྐབས་སུ་སྐབས་དེ་ཏེ་ནེ་དགེ་སློང་ཚང་མ་ཏེ་ནེ་བསོད་སྙོམས་མ་ཕེབས་པའི་ཤུལ་དུ་ཏེ་ནེ་ཡང་དགེ་སློང་ཅིག་ཏེ་ནེ་བདེན་པའི་ད་པ་ཟུར་མོ་ཕེབས་ཏེ་ཏེ་ནེ་ད་ཏེ་བོའི་ནད་པ་ནད་གཡོག་མཛད་ཁན་ནི་སྐོར་ཅིག་ཏེ་ནེ་ང་ཏང་ཏེ་ཟུག་ག་ཞུ་ཅེས་ཨིན་ནོག། ད་ཏེ་བོ་ཨིན། ཇུ་ལེ། ཐུགས་རྗེ་ཆེ། དེ་རིང་ཨི་ཙམ་ཞིག་ཨིན་ལེ།